ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ ܩܕܝܫܐ. ܦܪ̈ܓܢܐ ܡܘܚܒ̈ܐ، ܐܝܟܐ ܕܝܬܘܢ ܓܘ ܟܠܗ ܚܕ ܩܘܢܓܝܬܐ ܕܐܗܐ ܡܬܥܡܪܢܝܬܐ، ܒܐܡܪܐ ܝܘܚ ܩܝܡܬܐ ܕܡܪܢ ܘܐܠܗܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ ܡܘܚܒ̈ܝ، ܘܥܠ ܟܠ ܚܕ ܟܪܣܛܝܢܐ ܓܘ ܟܠ ܚܕ ܕܘܟܬܐ ܡܢ ܕܐܗܐ ܬܒܝܠ. ܣܘܓܘܠܝ، ܒܝܕܥܝܐ ܝܘܚ ܩܕ ܚܕ ܣܗܡܐ ܡܢ ܚܠܝܐ ܕܠܒܢ ܘܥܙܝܙܢ ܒܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܡܙܝܚ ܠܗܘܢ ܠܩܝܡܬܗ ܒܣܘܪܓܕܐ ܚܕܬܐ، ܗܘ ܕܫܩܠ ܗܘܐ ܠܗ ܫܘܦܐ 5 ܒܝܪܚܐ ܕ4 2015. ܒܐܡܪܐ ܝܘܚ ܩܬܝܗܝ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܝܬܘܢ ܐܚܘܢܘ̈ܬܢ ܒܡܪܢ ܝܫܘܥ ܡܫܝܚܐ، ܒܢܘܢ̈ܐ ܕܗܝܡܢܘܬܐ ܓܘ ܒܝܬܐ ܕܐܠܗܢ ܚܝܐ ܘܡܚܝܢܐ ܕܟܠ. ܗܪ ܒܕܗܝ ܥܕܢܐ ܩܐ ܟܠܗ ܟܪ̈ܣܛܝܢܐ ܕܠܐ ܬܦܘܬ ܓܘ ܟܠܗ ܕܘܢܝܐ، ܘܦܪܝܫܐܝܬ ܒܢܝ̈ ܥܡܢ ܘܐܘܡܬܢ ܚܒܝܒܬܐ، ܐܢܝ ܕܝܢܐ ܡܙܝܘܚܐ ܠܩܝܡܬܐ ܕܡܪܢ ܒܣܘܪܓܕܐ ܥܬܝܩܐ، ܗܘ ܕܝܠܗ ܒܫܩܠܐ ܫܘܦܐ 12 ܒ4 2015. ܡܢܕܪܫ ܒܐܡܪܐ ܝܘܚ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ ܕܠܐ ܬܦܘܬ. ܡܘܚܒ̈ܝ، ܐܚܟܝ ܚܕ ܡܢܕܝ ܛܠܒܚ ܗܡܫܐ ܘܡܨܠܚ ܘܦܪܦܠܚ ܒܡܪܢ ܘܐܠܗܢ ܝܫܘܥ ܡܫܝܚܐ، ܩܕ ܐܬܐ ܗܘ ܝܘܡܐ ܘܒܚܝܠܐ ܕܝܗ ܘܒܪ̈ܚܡܐ ܕܝܗ ܐܢ ܬܐܘܡܝ̈ܐ ܚܕܟܐ ܓܠܕܐ، ܩܕ ܟܠܢ ܡܙܝܚܚ ܠܩܝܡܬܗ ܩܕܝܫܬܐ ܘܒܪܝܟܬܐ ܒܚܕ ܝܘܡܐ ܘܒܚܕ ܬܐܪܝܟ، ܩܕ ܡܚܕܚ ܠܒܐ ܕܦܪܘܩܢ ܝܫܘܥ ܡܫܝܚܐ. ܣܒܒ ܡܪܢ ܡܘܚܒ̈ܝ ܡܝܬ ܠܗ ܘܩܝܡ ܠܗ ܩܐ ܒܘܬ ܚܛܪ ܕܚܘܝܕܐ، ܩܐ ܒܘܬ ܚܛܪ ܕܫܠܡܐ، ܩܐ ܒܘܬ ܚܛܪ ܕܕܐܟܝ ܕܐܡܝܪܗ ܒܦܘܡܗ ܩܕܝܫܐ ܓܘ ܝܘܚܢܢ 17: ܒܒܝ، ܕܐܟܝ ܕܐܢܐ ܘܐܢܬ ܝܘܚ ܚܕ، ܒܥܝܢ ܠܗܘܢ ܟܠܗ ܗܘܝ ܚܕ ܒܝܢ. ܣܘܓܘܠܝ، ܩܝܡܬܐ ܕܦܪܘܩܢ ܝܫܘܥ ܡܫܝܚܐ ܝܠܗ ܥܒܪܬܐ ܓܘ ܬܐܪܝܟ، ܘܪܒܐ ܡܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܒܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܟܬܒ ܠܗܘܢ ܘܡܫܘܪܪ ܠܗܘܢ ܠܐ ܐܚܟܝ 12 ܬܠܡܝ̈ܕܐ ܕܗܘܐ ܠܗܘܢ ܣܗܕ̈ܐ ܩܐ ܡܫܝܚܐ ܓܘ ܚܝ̈ܐ ܕܝܗ ܠܦܬܐ ܕܐܝܐ ܐܪܥܐ، ܐܠܐ ܐܦ ܙܐ ܡܐܟ ܬܘܙܒܢ̈ܐ، مؤرخين ܕܝܢܐ ܐܬܝܐ، ܘܟܬܒ̈ܐ ܐܚܪ̈ܢܐ، ܐܢ ܓܘ ܟܬܒܐ ܩܕܝܫܐ ܘܒܕܪ ܡܢ ܟܬܒܐ ܩܕܝܫܐ، ܒܟܬܒܐ ܝܢܐ ܒܗܣ ܕܐܬܝܬܐ ܕܡܪܢ، ܒܗܣ ܕܙܩܦܬܐ ܕܝܗ ܘܩܒܪܬܗ ܘܩܝܡܬܗ. ܡܘܚܒ̈ܝ، ܐܢ ܟܠ ܚܕ ܡܢܢ ܟܪܣܛܝܢܐ ܦܝܫܚ ܒܘܩܪܐ ܡܘܕܝ ܝܠܗ ܗܝ ܥܓܝܒܘܬܐ ܒܘܫ ܓܘܪܬܐ ܬܘܡܡܐ ܠܗ ܡܫܝܚܐ ܥܠ ܦܬܐ ܕܐܝܐ ܐܪܥܐ، ܒܬ ܓܘܒܚ ܘܒܬ ܐܡܪܚ ܩܝܡܬܗ ܡܢ ܓܘ ܕܡܝ̈ܬܐ. ܗܝ ܥܓܝܒܘܬܐ ܒܘܫ ܓܘܪܬܐ ܘܕܥܒܝܕܐ ܠܗ ܡܫܝܚܐ ܒܓܢܗ، ܕܐܟܝ ܕܐܡܝܪܗ: ܐܢܐ ܝܘܢ ܡܬܘܒܐ ܘܐܢܐ ܝܘܢ ܒܫܩܠܐ، ܗܝܟ ܚܕ ܠܐ ܡܨ ܫܩܠ ܠܗ ܡܢܝ. ܦܐ ܐܝܓܗ ܕܐܬܐ ܠܗ ܒܪܙܝܗ ܡܝܬ ܠܗ ܥܠ ܩܝܣܐ ܙܩܝܦܐ ܒܦܓܪܐ ܐܢܫܝܐ، ܩܕ ܡܦܚܠ ܗܘܐ ܠܚܛܝܬ̈ܢ ܘܦܪܩ ܗܘܐ ܠܢ ܡܢ ܡܘܬܐ ܘܡܢ ܠܛܬܐ ܘܡܢ ܚܛܝܬܐ ܘܡܢ ܣܛܢܐ. ܘܒܩܝܡܬܗ ܩܡ ܥܒܕ ܠܢ ܐܚܘܢܘ̈ܬܐ ܩܬܗ، ܘܗܪ ܒܕܗܝ ܥܕܢܐ ܒܢܘܢ̈ܐ ܩܐ ܐܠܗܐ ܒܒܐ ܕܝܠܗ ܓܘ ܫܡܝܐ ܡܚܟܡܢܐ ܥܠ ܟܠ. ܐܝܓܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܡܠܟܐ ܕܡܠܟ̈ܐ، ܩܐ ܓܗܐ ܩܕܡܝܬܐ ܒܦܘܡܗ ܩܕܝܫܐ ܒܐܡܪܐ ܝܠܗ ܩܐ ܡܪܝܡ ܡܓܕܠܝܬܐ: ܚܘܫ ܡܘܪ ܠܐܚܘܢܘ̈ܬܝ، ܒܐܙܠܐ ܝܘܢ ܠܟܣ ܒܒܝ ܘܒܒܘܟܘܢ، ܠܐܠܗܝ ܘܐܠܗܘܟܘܢ. ܡܘܚܒ̈ܝ، ܩܡܘܕܝ ܩܝܡܬܐ ܕܡܫܝܚܐ ܝܠܗ ܗܝ ܐܣܣ ܕܗܝܡܢܘܬܢ؟ ܩܡܘܕܝ ܩܝܡܬܐ ܕܡܫܝܚܐ ܝܠܗ ܗܝ ܩܢܛܪܘܢ ܕܗܝܡܢܘܬܢ، ܕܟܠ ܚܕ ܡܢܕܝ ܝܠܗ ܐܣܝܪܐ ܒܙܩܝܦܗ ܡܪܢܝܐ ܘܒܩܝܡܬܗ ܩܕܝܫܬܐ؟ ܚܕ ܡܢ ܦܝܠܣܘܦ̈ܐ ܒܫܡܐ ܕGeorge Santayana، ܕܝܗܘܐ ܐܡܪܝܟܝܐ ܓܘ ܒܪܝܬܗ، ܐܝܢܐ ܚܝܐ ܓܘ ܪܘܡ ܘܡܢܝܘܚܐ ܝܠܗ ܫܢܬܐ ܕ1953، ܒܐܡܪܐ ܝܠܗ ܩܕ to test، ܚܕܟܐ ܒܐܡܪܢܗ ܒEnglish، ܒܐܡܪܐ ܝܠܗ to test a caliber of any social, political or religious group, you should always ask this question: what does it say about death? ܝܥܢܝ، ܐܗܐ ܦܝܠܣܘܦܐ George Santayana ܒܐܡܪܐ ܝܠܗ ܩܕ ܨܚܨܬ ܠܝܘܩܪܐ، ܝܢ ܠܚܝܠܐ ܕܚܕ ܓܘܫܡܐ ܝܢ ܚܕ ܓܒܐ، ܐܢ ܝܠܗ ܦܘܠܝܛܝܩܝܐ، ܫܘܬܦܝܐ، ܐܩܢܘܡܝܐ، ܝܢ ܬܘܕܝܬܢܝܐ. ܒܐܡܪܐ ܝܠܗ ܗܡܫܐ ܒܩܪ ܐܗܐ ܓܘܫܡܐ ܡܘܕܝ ܝܠܗ ܒܐܡܪܐ ܒܗܣ ܕܡܘܬܐ. ܝܥܢܝ ܡܘܕܝ ܝܠܗ ܓܘܘܒ، ܝܢ ܡܘܕܝ ܝܠܗ ܗܘ ܕܪܡܢܐ ܕܝܠܗ ܡܩܪܘܒܐ ܩܐ ܒܪܢܫܘܬܐ ܕܠܐ ܝܠܗ ܡܨܝܐ ܦܪܩܐ ܘܟܪܬܐ ܡܢ ܕܐܘܐ ܡܘܬܐ ܕܝܠܗ ܚܟܝܡܐ ܥܠ ܟܠ ܚܕ ܒܪܢܫܐ، ܐܢ ܟܪܣܛܝܢܐ ܘܐܢ ܠܐ ܟܪܣܛܝܢܐ. ܣܘܓܘܠܝ، ܒܟܠ ܚܘܒܐ ܘܐܝܩܪܐ، ܐܢ ܓܫܩܚ ܠܟܠ ܬܘܕܝܬ̈ܐ ܕܕܘܢܝܐ، ܗܡܙܘܡܐ ܝܢܐ ܒܗܣ ܕܡܘܬܐ، ܐܚܟܝ ܠܐ ܝܢܐ ܒܝܗܒܐ ܗܘ ܕܪܡܢܐ كامل، ܝܢ ܗܘ ܓܘܘܒ ܡܨܒܝܢܐ ܕܚܝܠ ܟܠ ܟܠܢܐܝܬ، ܘܒܐܡܪܐ ܝܢܐ ܐܢ ܓܪܒܬ ܥܒܕܬ ܦܠܢ ܡܢܕܝܢ̈ܐ، ܒܠܟܐ ܕܐܝܬܠܘܟ ܗܝܒܝ ܩܕ ܗܘܐ ܠܘܟ ܚܕ ܦܘܪܩܢܐ، ܝܢ ܚܝ̈ܐ ܒܬܪ ܕܡܫܢܬ ܡܢ ܕܐܗܐ ܕܘܢܝܐ. ܐܝܢܐ ܐܝܓܗ ܕܝܘܚ ܒܐܬܝܐ ܠܟܪܣܛܝܢܘܬܐ، ܒܚܙܝܐ ܝܘܚ ܡܠܟܐ ܕܡܠܟ̈ܐ، ܝܫܘܥ ܢܨܪܝܐ، ܒܪܘܢܐ ܕܡܪܝܡ، ܒܪܘܢܐ ܕܢܓܪ، ܒܪܘܢܐ ܕܐܠܗܐ ܘܐܠܗܐ ܒܓܢܗ، ܥܡܝܪܐ ܓܘ ܦܓܪܐ ܐܢܫܝܐ، ܝܗܒܐ ܝܠܗ ܠܐ ܐܚܟܝ ܚܕ ܗܡܙܡܬܐ ܡܩܪܘܒܐ ܝܠܗ، ܐܠܐ ܒܝܗܒܐ ܝܠܗ ܚܕ ܩܘܠܐ ܒܚܕ ܬܪܓܡܘܬܐ ܟܡܟܡ ܨܦܝܬܐ ܘܚܝܠܢܬܐ ܕܠܐ ܫܝܫܐ، ܘܒܐܡܪܐ ܝܠܗ ܒܦܘܡܗ ܩܕܝܫܐ، ܒܟܠ ܦܫܝܛܘܬܐ، ܒܟܠ ܨܦܝܘܬܐ، ܘܒܟܠ جرأة، ܡܢܝ ܕܗܡܢ ܒܝܝ، ܐܘܦܢ ܡܐܬ ܒܬ ܚܝܐ، ܘܡܢܝ ܕܐܟܠ ܦܓܪܝ ܘܫܬܐ ܕܡܝ، ܚܝܐ ܝܠܗ ܒܝܝ ܠܥܠܡ ܙܒܢܐ. ܗܘ ܕܐܝܬܠܗ ܐܣܘܪܐ ܒܝܫܘܥ ܢܨܪܝܐ، ܗܘ ܕܐܝܬܠܗ ܗܝܡܢܘܬܐ ܒܝܫܘܥ ܢܨܪܝܐ، ܗܘ ܕܝܠܗ ܕܒܝܩܐ ܒܫܘܦܘܠܠܐ ܕܐܩܠܬ̈ܐ ܕܝܫܘܥ ܢܨܪܝܐ، ܠܐ ܡܘܬܐ ܠܐ ܡܨ ܚܟܡ ܥܠܗ، ܐܠܐ ܒܕܗܘ ܡܫܝܚܐ ܕܝܠܗ ܥܡܝܪܐ ܓܘܗ ܒܬ ܩܐܡ ܒܚܝܠܐ ܕܡܫܝܚܐ، ܘܒܬ ܕܐܫ ܠܡܘܬܐ ܒܡܘܬܐ ܕܡܫܝܚܐ ܥܠ ܩܝܣܐ ܕܙܩܝܦܐ ܘܒܩܝܡܬܗ ܡܢ ܓܘ ܕܡܝ̈ܬܐ. ܣܘܓܘܠܝ، ܩܝܡܬܐ ܕܡܠܟܐ ܕܡܠܟ̈ܐ ܝܗܒܠܗ ܚܕ ܓܗܐ ܘܗܠ ܐܒܕ ܙܒܢܐ ܦܘܪܩܢܐ ܐܒܕܝܢܝܐ ܩܐ ܟܠ ܡܢܝ ܕܗܡܢ ܒܡܠܟܐ ܕܡܠܟ̈ܐ، ܡܫܝܚܐ ܚܝܐ ܩܝܡܐ ܡܢ ܓܘ ܕܡܝ̈ܬܐ. ܟܠܢ ܝܕܥܚ، ܟܐ ܒܪܢܫܐ ܒܚܝܐ ܓܘ ܕܐܗܐ ܕܘܢܝܐ، ܐܝܟ ܕܐܡܝܪܢ، ܐܢ ܟܪ̈ܣܛܝܢܐ، ܡܫܝܚܝ̈ܐ، ܣܘܪ̈ܝܐ، ܘܐܢ ܠܐ ܟܪ̈ܣܛܝܢܐ، ܟܠܢ ܐܝܓܗ ܕܫܪܚ ܓܪܘܘܣܐ ܘܦܪܡܘܝܐ، ܟܐ ܦܪܡܚ ܘܝܕܥܚ ܩܕ ܠܐ ܝܘܚ ܦܝܫܢ̈ܐ ܓܘ ܕܐܗܐ ܕܘܢܝܐ. ܕܐܟܝ ܕܗܘܐ ܠܗ ܚܕܐ ܥܕܢܐ ܕܒܪܐ ܠܢ ܓܘܗ، ܟܠܢ ܦܪܡܐ ܝܘܚ ܘܒܝܕܥܝܐ ܝܘܚ، ܗܡܘܢܐ ܝܘܚ ܩܕ ܒܬ ܐܬܝܐ ܥܕܢܐ ܒܬ ܡܫܢܚ ܡܢ ܕܐܗܐ ܕܘܢܝܐ ܘܒܬ ܦܠܛܚ، ܐܝ ܒܬ ܡܝܬܚ ܡܘܬܐ ܦܓܪܢܝܐ ܘܒܬ ܡܫܠܚܚ ܠܗ ܠܕܐܗܐ ܠܒܫܬܐ. ܐܝܢܐ ܝܘܚ ܟܠܗ ܝܢ ܪܒܐ ܓܗ̈ܐ ܒܩܘܪܐ ܡܘܕܝ ܐܝܬܢ ܐܝܓܗ ܕܦܪܩܢ ܡܢ ܕܐܗܐ ܥܠܡܐ ܘܐܝܓܗ ܕܦܠܛܢ ܡܢ ܕܐܗܐ ܕܘܢܝܐ. ܘܟܠ ܚܕ ܝܗܒܐ ܨܠܡܘܢܐ ܩܐ ܓܢܗ ܘܒܐܡܪܐ، ܒܗܘܐ ܠܝ ܚܝ̈ܐ ܒܣܝܡ̈ܐ. ܘܪܒܐ ܡܢ ܦܝܠܣܘܦ̈ܐ ܐܦ ܙܐ ܓܘ ܙܒܢ̈ܐ ܩܕܡܝ̈ܐ ܘܦܪܝܫܐܝܬ ܓܘ ܝܘܢܝ̈ܐ، ܣܘܩܪܛܝܣ ܘܐܚܪ̈ܢܐ ܘܐܚܪ̈ܢܐ، Plato، ܐܢ ܓܫܩܝܬܘܢ ܘܩܪܝܬܘܢ Plato ܡܘܕܝ ܝܠܗ ܒܟܬܒܐ ܒܗܣ ܕܒܪܢܫܐ ܡܘܕܝ ܒܬ ܐܬܝܐ ܒܬܪܗ ܐܝܓܗ ܕܝܠܗ ܡܫܢܘܝܐ ܡܢ ܕܐܗܐ ܕܘܢܝܐ، ܒܬ ܚܙܝܬܘܢ ܩܕ ܒܠܟܐ ܕܣܗܡܐ ܙܘܕܐ ܕܟܪ̈ܣܛܝܢܐ ܝܢܐ ܒܚܝܐ Platonism، ܝܢ Plato ܡܘܕܝ ܝܠܗ ܒܟܬܒܐ. ܒܚܙܝܬܘܢ، ܐܝܓܗ ܕܝܠܗ ܒܐܬܝܐ ܚܕ ܐܢܫܐ، ܒܠܟܐ ܕܒܥܒܪܐ ܝܠܗ ܓܘ ܚܕ ܡܪܥܐ، ܓܘ ܚܕ ܐܗܘܠ، ܒܚܙܝܐ ܝܬ ܒܐܘܪܚܐ ܕܚܟܝܡ̈ܐ ܝܢ ܕܟܬܘܪ̈ܐ، ܒܐܡܪܐ ܝܢܐ ܩܕ ܠܝܬ ܠܗ ܦܝܫܐ ܐܚܪܢܐ ܥܕܢܐ ܘܩܘܪܒܐ ܥܕܢܐ ܒܕ ܡܫܢܐ ܡܢ ܕܐܗܐ ܕܘܢܝܐ. ܟܐ ܫܪܚ ܡܨܠܘܝܐ ܘܒܛܠܒܐ ܘܦܪܦܘܠܐ ܘܒܐܙܠܐ ܠܪܒܐ ܥܘܡܪ̈ܢܐ ܘܒܛܠܒܐ ܡܢ ܪܒܐ ܩܕܝܫ̈ܐ ܘܦܪܦܘܠܐ ܒܝܡܐ ܕܪ̈ܚܡܐ ܘܒܡܠܟܐ ܕܡܠܟ̈ܐ ܓܢܗ ܩܕ ܒܣܡܬ ܠܗ ܐܘܐ ܥܙܝܙܐ ܕܠܒܢ. ܐܝܓܗ ܕܝܠܗ ܪܙܝܐ ܕܡܪܝܐ ܐܠܗܐ ܒܗܘܝܐ ܩܕ ܗܘ ܦܪܨܘܦܐ ܕܝܠܗ ܚܠܝܐ ܩܐ ܠܒܢ ܡܫܢܘܝܐ ܡܢ ܕܐܗܐ ܕܘܢܝܐ، ܐܝܟ ܕܐܢ ܚܕ switch ܡܛܡܘܝܘܟ ܡܢܕܪܫ ܡܠܘܝܘܟ، ܒܬ ܕܪܚ ܒܐܡܪܚ، ܗܕܝܐ ܐܘܐ ܦܪܨܘܦܐ ܕܘܟܬܗ ܝܠܗ ܒܣܡܬܐ، ܗܕܝܐ ܝܠܗ ܥܡ ܚܙܡܢ̈ܗ ܘܥܡ ܐܢܫ̈ܐ ܕܝܗ، ܐܢܝ ܕܝܢܐ ܡܫܘܢܝܐ ܡܢ ܩܕܡ ܡܢܗ، ܘܗܡܘܢܐ ܝܘܚ ܚܝܘܬܗ ܝܠܗ ܪܗܬ ܘܚܕܝܬܐ ܘܪܒܐ ܪܒܐ ܒܣܡܬܐ. ܐܢܐ ܡܢܕܝܢ̈ܐ Plato ܟܬܝܒܐ ܝܠܗ ܒܗܣܗ، ܐܝܓܗ ܕܒܪܢܫܐ ܡܫܢܘܝܐ ܝܠܗ ܡܢ ܕܐܗܐ ܕܘܢܝܐ. ܐܝܢܐ ܐܢ ܐܬܚ ܠܟܪܣܛܝܢܘܬܐ ܣܘܓܘܠܝ، ܐܢ ܐܬܚ ܠܐܘܪܚܐ ܕܡܫܝܚܝܘܬܐ، ܘܓܫܩܚ ܦܪܝܫܐܝܬ ܓܘ ܟܬܒܐ ܩܕܝܫܐ، ܘܦܪܝܫܐܝܬ ܓܘ ܐܪܒܥܐ ܐܘܢܓܠܣܛ̈ܐ، ܡܬܝ، ܡܪܩܘܣ ܘܠܘܩܐ ܘܝܘܚܢܢ، ܒܬ ܚܙܚ ܒܘܫ ܙܘܕܐ ܡܢ ܦܠܓܐ ܕܟܠܗ ܐܪܒܥܢܬܝܗܝ ܐܘܢܓܠܝܘܢ̈ܐ ܡܬܚ ܠܗܘܢ ܡܘܕܠܐ. ܐܪܒܥܢܬܝܗܝ ܐܘܢܓܠܝܘܢ̈ܐ ܡܬܚ ܠܗܘܢ ܡܘܕܠܐ، ܒܘܫ ܙܘܕܐ ܡܢ ܦܠܓܐ ܕܝܗܝ ܝܢܐ ܥܒܝܕܐ تركيز، concentrate، focus، ܥܠ ܙܩܝܦܐ ܕܡܫܝܚܐ، ܥܠ ܡܘܬܐ ܕܡܫܝܚܐ ܘܥܠ ܩܝܡܬܐ ܕܝܗ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܚܣ ܠܗ ܠܝ ܕܫܩܠܢ ܫܘܒܗܪܐ ܐܠܐ ܒܡܪܢ ܝܫܘܥ ܡܫܝܚܐ ܘܡܚܝܐ ܥܠ ܩܝܣܐ ܕܙܩܝܦܐ. ܫܘܒܗܪܢ ܝܠܗ ܗܘ ܙܩܝܦܐ ܕܡܪܢ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܐܦ ܙܐ، ܙܩܝܦܐ ܩܐ ܝܗܘܕܝ̈ܐ ܝܠܗ ܬܪܩܠܬܐ، ܩܐ ܝܘܢܝ̈ܐ ܝܠܗ ܢܙܢܘܬܐ، ܐܝܢܐ ܩܬܢ ܐܚܢܢ ܡܦܘܪܩܐ ܝܠܗ ܚܝܠܐ ܕܐܠܗܐ. ܩܡܘܕܝ ܟܬܒܐ ܩܕܝܫܐ، ܐܘܢܓܠܣܛ̈ܐ، ܬܠܡܝ̈ܕܐ ܕܡܪܢ، ܗܡܙܡܬܝܗܝ ܗܘܐ ܠܗ ܟܠܗ ܥܠ ܙܩܝܦܐ ܕܡܫܝܚܐ، ܐܝ ܡܘܬܐ، ܩܒܪܬܐ ܘܩܝܡܬܐ؟ ܣܒܒ ܡܘܚܒ̈ܝ، ܗܘ ܕܫܡܢ ܒܘܫ ܓܘܪܐ ܕܒܪܢܫܐ ܡܢܝ ܕܝܠܗ، ܡܢܝ ܕܝܠܗ ܗܘ ܒܪܢܫܐ، ܗܘ ܕܫܡܢ ܒܘܫ ܓܘܪܐ ܕܠܐ ܝܠܗ ܡܨܝܐ ܕܟܠܐ ܩܕܡܝܬܐ ܘܓܠܒ ܠܗ ܝܠܗ ܡܘܬܐ. ܒܠܟܐ ܕܩܐ ܚܛܝܬܐ ܡܨܢ ܓܠܒܢܗ، ܐܢ ܥܒܪܝ ܓܘ ܩܝܪܬ ܘܟܫܚ ܠܝ ܚܕܟܐ ܒܘܫ ܙܘܕܐ. ܩܐ ܠܘܛܬܐ ܒܠܟܐ ܕܥܒܪܢܗ، ܒܠܟܐ ܕܩܐ ܣܛܢܐ ܡܨܐ ܠܝ ܕܓܠܒܢ، ܐܝܢܐ ܩܐ ܡܘܬܐ ܗܝܟ ܥܕܢܐ ܠܐ ܡܨܢ ܓܠܒܢ. ܟܡܐ ܕܐܡܪܢ ܠܐ ܡܝܬܢ، ܡܘܕܝ ܕܥܒܕܢ، ܐܝܢܐ ܚܪܬܐ ܒܡܝܬܢ. ܓܘ ܫܒܚ ܬܫܒܚܬܐ، Song of Solomon، نشيد الأنشاد، ܕܡܠܟܐ ܫܠܝܡܘܢ، ܒܐܡܪܐ ܝܠܗ ܟܕ ܝܠܗ ܚܕ dialect، ܚܕ حوار، ܚܕ ܗܡܙܡܬܐ ܒܝܠ ܬܠܬܐ ܦܪ̈ܨܘܦܐ، ܒܝܠ ܚܬܢܐ ܫܡܝܢܐ، ܒܝܠ ܟܠܬܐ ܕܝܠܗ ܗܝ ܓܢܐ ܥܡܕܬܐ، ܗܝ ܓܢܐ ܕܟܪܣܛܝܢܬܐ ܥܡܕܬܐ ܒܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܡܙܡܬܐ ܝܠܗ ܒܝܠ ܕܗܝ ܓܢܐ ܥܡܕܬܐ ܕܝܠܗ ܒܪܡܙܐ ܠܕܗܝ ܟܠܬܐ ܕܡܫܝܚܐ، ܘܒܝܠ ܚܬܢܐ ܫܡܝܢܐ ܡܫܝܚܐ، ܘܒܝܠ ܒܢܬ̈ܐ ܕܐܘܪܫܠܡ، ܐܢܝ ܕܝܢܐ ܡܠܐܟ̈ܐ ܩܕܝܫ̈ܐ ܕܓܘ ܫܡܝܐ، ܘܐܦ ܙܐ ܪ̈ܓܫܐ، senses ܝܢ حواس ܕܒܪܢܫܐ. ܚܡܫܐ senses ܝܢ ܪ̈ܓܫܐ ܝܢ حواس ܕܒܪܢܫܐ. ܒܐܡܪܐ ܝܠܗ ܗܝ ܓܢܐ ܕܒܪܢܫܐ ܩܐ ܒܢܬ̈ܐ ܕܐܘܪܫܠܡ ܕܝܢܐ ܡܠܐܟ̈ܐ ܕܫܡܝܐ، ܘܐܦ ܙܐ ܪ̈ܓܫܐ، حواس ܝܢ senses ܕܒܪܢܫܐ. ܒܐܡܪܐ ܝܠܗ: ܗܐ ܩܠܐ ܕܡܘܚܒܝ ܒܐܬܝܐ ܝܠܗ ܡܢ ܪܚܩܐ، ܒܢܕܝܐ ܥܠ ܪ̈ܘܡܝܬܐ، ܒܫܘܪܐ ܥܠ ܛܘܪ̈ܢܐ. ܗܐ ܩܠܐ ܕܡܘܚܒܝ ܒܐܬܝܐ ܡܢ ܪܚܩܐ، ܒܢܕܝܐ ܥܠ ܪ̈ܘܡܝܬܐ، ܒܫܘܪܐ ܥܠ ܛܘܪ̈ܢܐ. ܡܘܚܒ̈ܝ، ܪܘܡܬܐ ܘܛܘܪܐ ܝܢܐ ܬܪܝ ܡܢܕܝܢ̈ܐ ܕܒܪܢܫܐ ܣܢܝܩܐ ܝܠܗ ܕܐܣܩ ܠܗܘܢ. ܬܪܘܢܬܝܗܝ ܓܪܓ ܐܣܩܚ ܠܗܘܢ. ܐܚܟܝ ܡܘܕܝ ܐܝܬܢ ܦܘܪܫܘܢܝܐ ܒܝܠ ܪܘܡܬܐ ܘܛܘܪܐ؟ ܪܘܡܬܐ ܝܠܗ ܐܪܥܐ ܕܝܗ ܚܝܙܐ، sand، ܝܠܗ ܐܪܥܐ ܪܒܐ ܪܟܝܟܬܐ. ܐܝܓܗ ܕܐܬܢ ܩܕ ܐܣܩܢ ܗܝ ܪܘܡܬܐ، ܟܐ ܐܣܩܢ ܬܪܝ ܬܠܬܐ ܕܪ̈ܓܐ، ܬܪܝ ܬܠܬܐ ܦܨܘܠܝܬ̈ܐ ܠܥܠܠ، ܘܟܐ ܕܥܪܢ، ܟܐ ܨܠܢ، ܡܢܕܪܫ ܓܪܛܢ ܘܟܐ ܢܦܠܢ. ܡܢܕܪܫ ܩܝܡܢ ܠܐܩܠܝ ܘܟܐ ܐܣܩܢ ܘܡܢܕܪܫ ܢܦܠܢ. ܐܝܢܐ ܠܐ ܩܛܥܢ ܗܝܒܝ، ܗܪ ܡܢܕܪܫ ܩܝܡܢ ܘܟܐ ܓܪܒܢ ܗܠ ܐܝܓܗ ܕܡܛܢ ܠܪܫܐ ܕܪܘܡܬܐ ܘܨܠܢ ܡܢ ܕܗܝ ܦܬܐ ܐܚܪܬܐ. ܛܘܪܐ ܡܘܚܒ̈ܝ، ܐܪܥܐ ܝܠܗ ܩܘܝܬܐ، ܟܐܦܢܬܐ، ܩܝܐ ܝܠܗ، ܒܐܣܩܢ ܒܘܫ ܒܗܣܢܝܘܬܐ. ܐܝܢܐ ܒܐܬܝܐ ܚܕܐ ܥܕܢܐ ܓܘ ܕܐܘܐ ܛܘܪܐ، ܒܠܟܐ ܕܒܬܦܩܢ ܒܚܕ ܩܝܐ ܪܒܐ ܓܘܪܐ ܘܪܡܐ ܦܠܛ ܓܘ ܦܬܝ، ܘܐܘܪܚܐ ܒܬ ܕܘܪܐ ܓܘ ܦܬܝ، ܘܐܚܪܢܐ ܠܐ ܡܨܢ ܐܙܠܢ ܠܩܕܡܐ ܐܦ ܙܐ ܚܕܐ ܦܨܘܠܬܐ. So ܡܘܕܝ ܝܠܗ ܒܐܡܪܐ ܡܠܟܐ ܫܠܝܡܘܢ ܓܘ ܫܒܚ ܬܫܒܚܬܐ؟ ܩܠܐ ܕܡܘܚܒܝ ܒܐܬܝܐ ܝܠܗ ܡܢ ܪܚܩܐ، ܒܢܕܝܐ ܠܪ̈ܘܡܝܬܐ، ܒܫܘܪܐ ܠܛܘܪ̈ܢܐ. ܪ̈ܘܡܝܬܐ ܡܘܚܒ̈ܝ، ܡܨܢ ܐܡܪܢ ܚܛܝܬܝ، ܓܢܗܬܝ، ܒܨܘܪܝܬܝ. ܒܚܛܝܐ ܝܘܢ، ܒܕܥܪܢ ܬܝܘܒܐ ܝܘܢ، ܒܐܡܪܐ ܝܘܢ ܝܐ ܡܫܝܚܝ، ܝܐ ܐܠܗܝ ܦܚܠ ܠܝ، ܠܐ ܒܥܝܢ ܚܛܢ ܡܢܕܪܫ. ܐܝܢܐ ܒܬܪ ܚܕܟܐ ܡܢܕܪܫ ܒܕܥܪܐ ܝܘܢ ܘܒܚܛܝܐ ܝܘܢ ܗܪ ܒܕܗܘ ܡܢܕܝ ܕܬܘܒ ܠܝ ܥܠܗ ܡܢ ܩܕܡ ܚܕܟܐ ܥܕܢܐ. ܝܠܗ ܪܘܡܬܐ، ܣܩ ܠܝ، ܟܠܐ ܠܝ ܠܐܩܠܝ، ܬܘܒ ܠܝ، ܐܬܐ ܠܝ ܕܒܐܣܩܐ، ܡܢܕܪܫ ܓܪܛ ܠܝ ܕܥܪܝ ܘܚܛܐ ܠܝ ܗܪ ܒܕܗܘ ܡܢܕܝ ܬܪܝ ܓܗ̈ܐ ܘܬܠܬ ܓܗ̈ܐ ܘ10 ܓܗ̈ܐ. ܐܝܢܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܠܐ ܩܛܥܬ ܠܗ ܗܝܒܝܘܟ، ܒܡܫܝܚܘܟ ܟܠܝ ܠܐܩܠܘܟ ܘܩܘ، ܣܒܒ ܒܕܡܗ ܙܟܝܐ ܦܘܚܠܐ ܠܗ ܚܛܝܬܘܟ ܘܩܡ ܫܒܩ ܠܘܟ ܕܫܘܪܬ ܠܗ ܗܝ ܪܘܡܬܐ ܕܝܢܐ ܚܛܝܬܘܟ ܕܝܘܬ ܟܠ ܓܗܐ ܒܢܦܠܐ ܓܘܗ. ܕܐܟܝ ܦܘܚܠܐ ܠܗ ܚܛܝܬܘܟ ܘܓܪܝܕܐ ܠܗ ܪ̈ܘܡܝܬܐ ܡܢ ܐܘܪܚܐ ܕܝܘܟ؟ ܥܪܘܒܬܐ ܕܚܫܐ، ܒܡܘܬܗ ܦܓܪܢܝܐ ܥܠ ܩܝܣܐ ܕܙܩܝܦܐ، ܒܡܫܦܟܬܐ ܕܕܡܗ ܙܟܝܐ ܥܠ ܪܫ ܓܓܘܠܬܐ، ܓܪܝܕܐ ܠܗ ܟܠ ܪ̈ܘܡܝܬܐ، ܐܝ ܟܠ ܚܛܝܬܘܟ، ܓܢܗܬܘܟ، ܢܙܢܘܝܬܘܟ، ܘܥܒܝܕܐ ܠܗ ܐܘܪܚܐ ܕܘܙ ܩܬܘܟ. ܐܝܢܐ ܡܘܚܒ̈ܝ، ܛܘܪܐ ܡܘܕܝ ܝܠܗ؟ ܐܘܪܚܐ ܒܕܒܪܐ ܝܠܗ ܩܕܡܝܬܝ، ܠܐ ܝܘܢ ܡܨܝܐ ܐܚܪܢܐ ܐܣܩܢ. ܛܘܪܐ ܠܐܟܐ ܝܠܗ ܒܪܡܙܐ ܥܠ ܕܗܘ ܡܢܕܝ ܕܝܠܗ مستحيل، impossible، ناممكن. ܡܘܕܝ ܝܠܗ ܗܘ ܡܢܕܝ ܕܒܪܢܫܐ ܟܠܐ ܩܕܡܝܬܗ ܘܠܐ ܡܨ ܐܚܪܢܐ ܫܢܝ ܠܗ ܦܨܠܬܗ ܘܠܐ ܡܨ ܫܒܪ ܠܗ ܘܠܐ ܡܨ ܥܒܪ ܠܗ ܘܝܠܗ impossible، ناممكن، ܝܠܗ مستحيل ܝܠܗ ܓܘ ܚܝܘܬܗ؟ ܡܘܬܐ ܡܘܚܒ̈ܝ. ܟܠܗ ܒܪܢܫܘܬܐ ܕܕܘܢܝܐ، ܐܝܓܗ ܕܐܬܐ ܠܗܘܢ ܟܠܐ ܠܗܘܢ ܩܡ ܡܘܬܐ، ܠܐ ܡܨܝ ܠܗܘܢ ܫܘܪܝ ܠܗ. ܓܘ ܙܒܢܐ ܕܐܘܪܝܬܐ، ܕܝܬܝܩܐ ܥܬܝܩܬܐ، ܐܝܓܗ ܕܚܙܚ ܓܘ Old Testament، العهد القديم، ܒܚܙܝܬܘܢ ܟܠܗ ܗܝ ܒܪܢܫܘܬܐ ܓܘܪܒ ܠܗ ܒܦܘܠܚܢ̈ܐ ܕܝܗ. ܟܠ ܚܕ ܓܘܪܒ ܠܗ ܕܥܒܕ ܦܘܠܚܢܐ ܛܒܐ، ܛܘܥܐ ܠܗ ܡܘܕܝ ܝܠܗ ܗܘ ܡܢܕܝ ܨܦܝܝ ܕܥܒܕܢ ܠܗ ܩܕ ܡܪܕܢ ܠܐܠܗܝ. ܟܠ ܚܕ ܒܐܘܪܚܐ ܕܓܢܗ ܓܘܪܒ ܠܗ ܕܡܪܕܐ ܠܐܠܗܐ ܕܝܗ. ܩܡܘܕܝ؟ ܩܕ ܨܘܠܡܢ ܠܗ ܐܝܓܗ ܕܡܪܕܐ ܠܐܠܗܗ، ܐܠܗܐ ܕܝܗ ܒܬ ܗܘܐ ܪܙܝ ܡܢܗ، ܒܬ ܡܒܪܟ ܠܗ ܘܒܬ ܡܪܝܟ ܠܗܘܢ ܚܝܘܗ ܥܠ ܦܬܐ ܕܐܪܥܐ. ܐܝܢܐ ܟܠܗ ܐܢܝ ܐܦܢ ܕܓܘܪܒ ܠܗܘܢ ܕܡܪܕܝ ܠܒܪܝܢܐ، ܟܡܐ ܕܚܝܐ ܠܗܘܢ، ܒܘܫ ܙܘܕܐ ܡܢ ܡܬܘܫܠܚ، 969 ܫܢ̈ܐ ܚܝܐ ܠܗ، ܐܝܢܐ ܚܪܬܐ ܡܝܬ ܠܗ. ܠܐ ܡܨܝ ܠܗܘܢ ܡܫܟܚܝ ܕܪܡܢܐ ܕܡܘܬܐ. ܐܝܢܐ ܠܐ ܦܘܪܡܝ ܠܗܘܢ ܡܘܚܒ̈ܝ، ܚܫܝܒܐ ܗܘܘ ܩܕ ܐܝܓܗ ܕܡܪܕܝ ܠܒܪܝܢܐ ܒܬ ܚܝܝ. ܐܝܢܐ ܠܐ ܦܪܡ ܠܗܘܢ ܓܘ ܟܪܣܛܝܢܘܬܐ، ܒܪܝܢܐ ܐܬܐ ܠܗ ܕܡܪܕܐ ܩܬܢ، ܘܟܠ ܡܢܝ ܕܩܒܠ ܠܕܐܗܐ ܕܒܚܐ ܕܒܪܝܢܐ، ܗܝܓܗ ܒܬ ܗܘܝ ܠܗ ܚܝ̈ܐ، ܠܐ ܐܚܟܝ ܚܝ̈ܐ، ܐܝܢܐ ܐܒܕܝܢܝ̈ܐ. ܡܠܟܐ ܕܡܠܟ̈ܐ ܓܘ ܝܘܚܢܢ 17:3 ܐܡܝܪܗ: ܘܐܢܐ ܝܢܐ ܚܝ̈ܐ ܐܒܕܝܢܝ̈ܐ ܕܝܕܥܝ ܠܘܟ ܕܐܢܬ ܝܘܬ ܐܚܟܝ ܐܠܗܐ ܒܫܪܪܐ ܚܕ ܒܢܦܫܗ، ܘܠܝܫܘܥ ܡܫܝܚܐ ܕܩܡ ܫܕܪܬ ܠܗ. ܕܐܟܝ ܩܢܢ ܚܝ̈ܐ ܐܒܕܝܢܝ̈ܐ؟ ܒܝܕܥܬܝ ܩܐ ܐܠܗܐ ܚܝܐ، ܡܚܝܢܐ، ܒܪܝܢܐ ܕܟܠ، ܘܒܝܫܘܥ ܡܫܝܚܐ ܩܡ ܫܕܪܗ ܗܘ ܐܠܗܐ ܚܝܐ. ܡܘܚܒ̈ܝ، ܠܝܬܠܢ ܟܪܐ، ܘܠܝܬܠܢ ܦܘܪܩܢܐ، ܘܠܝܬܠܢ ܚܝ̈ܐ، ܐܠܐ ܒܕܗܘ ܕܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܝܗܒܠ ܠܗ ܚܝ̈ܐ ܐܒܕܝܢܝ̈ܐ ܩܐ ܟܠ ܡܢܝ ܕܗܘܡܢ ܠܗ ܒܝܗ. ܝܘܚܢܢ 3:16 ܝܠܗ ܩܢܛܪܘܢ ܕܟܪܣܛܝܢܘܬܐ، ܘܩܢܛܪܘܢ، center، مركز ܕܟܬܒܐ ܩܕܝܫܐ. ܒܥܝܬ ܝܕܥܬ ܟܬܒܐ ܩܕܝܫܐ ܟܠܗ، ܡܢ ܣܦܪܐ ܕܒܪܝܬܐ ܘܗܠ ܓܠܝܢܐ ܕܝܘܚܢܢ، ܟܠܗ ܡܘܕܝ ܝܠܗ ܗܡܙܘܡܐ؟ ܝܘܚܢܢ 3:16. ܘܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܝܗܒܠ ܠܗ ܒܪܘܢܗ ܝܟܢܐ ܕܒܚܐ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܡܘܚܒ̈ܝ، ܩܝܡܬܐ ܕܡܫܝܚܐ ܝܠܗ ܣܒܪܐ، ܝܠܗ ܡܫܚܕܬܐ، ܝܠܗ ܚܒܪܐ ܡܚܕܝܢܐ، ܝܠܗ ܗܝ ܣܒܪܬܐ ܡܚܕܝܢܬܐ ܫܡܝܢܝܬܐ ܕܐܬܐ ܠܗ ܩܐ ܟܠܗ ܡܬܥܡܪܢܝܬܐ ܘܩܐ ܟܠ ܚܕ ܒܪܢܫܐ ܒܐܡܪܐ: ܦܨܘܚ ܘܚܕܝ ܝܐ ܒܪܢܫܐ، ܐܬܐ ܠܗ ܩܬܘܟ ܗܘ ܕܪܡܢܐ، ܐܬܐ ܠܗ ܩܬܘܟ ܗܘ ܓܘܘܒ، ܐܬܐ ܠܗ ܩܬܘܟ ܗܘ ܫܪܝܬܐ ܕܗܘ ܟܬܪܐ ܕܗܝܟ ܚܕ ܠܐ ܡܨܝ ܠܗ ܫܪܝ ܠܗ ܩܬܘܟ، ܗܘ ܕܝܗܘܐ ܡܘܬܐ. ܘܐܘܐ ܕܪܡܢܐ ܘܓܘܘܒ ܘܗܘ ܟܪܐ ܝܠܗ ܝܫܘܥ ܡܫܝܚܐ ܩܝܡܐ ܡܢ ܓܘ ܕܡܝ̈ܬܐ. ܗܡܘܢܐ ܝܘܚ ܡܪܝ، ܩܕ ܐܬܐ ܠܘܟ ܒܝܘܡܢ̈ܐ ܐܚܪ̈ܝܐ، ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ 4، ܒܝܘܡܢ̈ܐ ܐܚܪ̈ܝܐ ܐܬܐ ܠܘܟ ܘܥܡܪܘܟ ܘܫܪܝ ܠܘܟ ܓܘ ܡܪܥܐ ܕܒܬܘܠܬܐ ܡܪܝܡ، ܒܗܪܐ ܕܥܝܢܢ ܘܬܓܐ ܕܪܫܢ. ܫܪܐ ܠܘܟ ܓܘܗ ܘܫܩܠ ܠܘܟ ܘܡܓܘܫܡܢ ܠܘܟ ܘܫܩܠ ܠܘܟ ܠܦܓܪܐ ܐܢܫܝܐ ܡܢ ܕܗܝ ܝܡܐ ܒܬܘܠܬܐ ܩܕܝܫܬܐ، ܕܡܕܘܟܝ ܠܘܟ ܘܡܩܘܕܫ ܠܘܟ ܠܕܗܘ ܡܪܒܥܐ ܕܗܝ ܝܡܐ، ܘܩܡ ܥܒܕܬ ܠܗ ܩܒܘܬܐ، ܩܡ ܥܒܕܬ ܠܗ ܗܝܟܠܐ، ܩܡ ܥܒܕܬ ܠܗ ܩܨܪܐ، ܘܩܡ ܥܒܕܬ ܠܗ ܫܡܝܐ ܕܬܪܝ ܩܬܘܟ. ܒܪܐ ܠܘܟ ܡܢܗ، ܡܢ ܒܬܘܠܘܬܐ ܦܠܝܛ ܠܘܟ، ܥܒܪ ܠܘܟ ܒܬܪܥܐ ܕܒܝܪܐ ܘܦܠܝܛ ܠܘܟ ܡܢ ܬܪܥܐ ܕܒܝܪܐ، ܐܝܟ ܕܝܠܗ ܒܐܡܪܐ ܚܙܩܝܐܝܠ ܢܒܝܐ. ܘܗܘ ܬܪܥܐ ܝܠܗ ܝܡܢ ܩܕܝܫܬܐ. ܐܬܐ ܠܘܟ ܠܕܐ ܕܘܢܝܐ ܘܠܒܫ ܠܘܟ ܠܦܓܪܐ ܐܢܫܝܐ ܘܗܘܐ ܠܘܟ ܐܕܡ ܐܚܪܝܐ، ܩܕ ܡܕܥܪܬ ܗܘܐ ܠܟܠ ܡܢܕܝ ܕܡܘܬܠܩ ܠܗ ܐܕܡ ܩܕܡܝܐ، ܒܫܡܛܬܐ ܕܦܘܩܕܢܐ ܕܡܪܝܐ ܐܠܗܐ، ܘܒܐܟܠܬܗ ܡܢ ܕܗܘ ܐܝܠܢܐ ܕܡܪܝܐ ܐܠܗܐ ܦܩܝܕܗ ܗܘܐ ܕܠܐ ܐܟܠ ܗܘܐ ܡܢܗ. ܐܬܐ ܠܘܟ، ܗܘܐ ܠܘܟ ܐܕܡ ܐܚܪܝܐ، ܘܒܕܗܘ ܦܓܪܐ ܕܐܕܡ ܩܕܡܝܐ ܥܒܪ ܠܘܟ ܓܘ ܦܠܫܐ ܥܡ ܕܣܛܢܐ، ܥܒܪ ܠܘܟ ܓܘ ܥܘܡܩܐ ܕܚܛܝܬܢ، ܥܒܪ ܠܘܟ ܓܘ ܥܘܡܩܐ ܕܚܫܟܐ، ܕܐܟܝ ܕܝܠܗ ܒܐܡܪܐ ܟܬܒܐ ܩܕܝܫܐ، ܐܝܓܗ ܕܝܬ ܗܘܐ ܬܠܝܐ ܥܠ ܩܝܣܐ ܕܙܩܝܦܐ ܝܐ ܡܫܝܚܝ، ܗܘܐ ܠܗ ܚܫܟܐ ܠܟܠܗ ܕܘܢܝܐ، ܡܢ ܣܥܬ 12 ܘܗܠ ܣܥܬ 3، ܩܐ 3 ܣܥܬ̈ܐ ܥܒܪ ܠܘܟ ܓܘ ܥܘܡܩܐ ܕܡܠܟܘܬܐ ܕܣܛܢܐ، ܓܘ ܥܘܡܩܐ ܕܚܝܠܐ ܕܣܛܢܐ، ܒܙܒܘܢܘܬܐ ܕܦܓܪܘܟ ܟܕ ܩܘܛܩܛܐ ܘܕܡܘܟ ܫܘܪܫܪܐ ܘܓܒܝܠܐ ܒܝܗ ܥܠ ܩܝܣܐ ܕܙܩܝܦܐ. ܓܘ ܥܘܡܩܐ ܕܙܒܘܢܘܬܐ ܕܦܓܪܐ ܐܢܫܝܐ ܕܫ ܠܘܟ ܠܪܫܐ ܕܚܘܘܐ، ܐܝ ܣܛܢܐ، ܘܫܩܠ ܠܘܟ ܟܠܗ ܚܘܟܡܐ ܡܢܗ، ܘܐܡܝܪܘܟ ܩܐ ܣܛܢܐ: ܐܕܡ ܘܢܣܠܐ ܕܝܗ ܙܒܝܢܐ ܠܝ ܡܢܘܟ ܒܕܡܝ ܙܟܝܐ. ܦܝܫ ܠܘܟ ܩܒܝܪܐ، ܕܝܠܗ ܒܐܡܪܐ ܟܬܒܐ ܩܕܝܫܐ ܒܫܪܪܐ، ܩܝܡ ܠܘܟ ܡܢ ܓܘ ܕܡܝ̈ܬܐ. ܗܠܠܘܝܐ ܠܫܡܘܟ ܩܕܝܫܐ، ܩܒܪܐ ܕܝܫܘܥ ܢܨܪܝܐ ܝܠܗ ܣܦܝܩܐ. ܟܠܗ ܐܙܠܝ، ܟܠܗ ܨܚܨܝ ܘܓܫܩܝ ܘܓܫܡܢܝ ܘܨܠܡܢܝ ܩܐ ܓܢܝܗܝ ܘܒܬ ܚܙܝ ܩܒܪܐ ܕܝܫܘܥ ܢܨܪܝܐ ܝܠܗ ܣܦܝܩܐ. ܣܒܒ ܡܪܢ ܒܐܡܪܐ ܝܠܗ ܟܪܘܙܘܬܐ ܕܥܪܘܒܬܐ ܕܚܫܐ، ܐܝܟ ܕܝܢܐ ܡܘܬܒܐ ܓܘ ܛܟܣܐ ܕܐܒܗ̈ܬܢ ܩܕܝܫ̈ܐ ܕܥܕܬܐ ܕܡܕܢܚܐ: ܚܝܐ ܕܢܚܬ ܠܒܝܬ ܡܝ̈ܬܐ، ܘܐܟܪܙ ܣܒܪܐ ܛܒܐ ܠܢܦܫܬܐ ܕܐܚܝܕܝܢܘܝ ܒܫܝܘܠ. ܚܝܐ ܕܨܠܐ ܠܗ ܠܓܘ ܕܡܝ̈ܬܐ، ܡܘܟܪܙ ܠܗ ܗܝܒܝ ܛܒܐ ܠܓܢܬ̈ܐ ܕܝܗܘܘ ܐܣܝܪ̈ܐ ܓܘ ܫܝܘܠ ܒܫܫܠܝܬ̈ܐ ܕܣܛܢܐ. ܚܝܐ ܨܠܐ ܠܗ ܠܓܘ ܕܡܝ̈ܬܐ. ܚܩܪܐ ܠܫܡܘܟ ܩܕܝܫܐ، ܕܥܒܪ ܠܘܟ ܠܕܐܗܐ ܕܘܢܝܐ، ܘܠܒܫ ܠܘܟ ܠܦܓܪܐ ܐܢܫܝܐ، ܨܠܐ ܠܘܟ ܡܢ ܪܘܡܐ ܥܠܝܐ ܠܥܘܡܩܐ ܬܚܬܝܐ، ܩܕ ܝܗܒܬ ܗܘܐ ܦܘܪܩܢܐ ܐܒܕܝܢܝܐ ܘܚܝ̈ܐ ܐܒܕܝܢܝ̈ܐ، ܘܥܒܕܬ ܠܢ ܐܚܘܢܘ̈ܬܐ ܩܬܘܟ ܒܩܝܡܬܘܟ، ܘܕܝܘܬ ܒܪܘܢܐ ܕܐܠܗܐ ܚܝܐ، ܐܝܓܗ ܕܐܡܝܪܘܟ ܩܐ ܡܪܝܡ ܡܓܕܠܝܬܐ: ܚܘܫ ܡܘܪ ܠܐܚܘܢܘ̈ܬܝ، ܐܢ ܐܚܘܢܘ̈ܬܐ ܕܝܘܟ ܥܒܝܕܐ ܠܘܟ ܒܢܘܢ̈ܐ ܕܐܠܗܐ، ܘܐܠܗܐ ܗܘܐ ܠܗ ܒܒܐ ܩܬܢ. ܡܘܚܒ̈ܝ، ܛܘܒܐ ܠܕܗܝ ܓܢܐ ܕܗܘܝܐ ܗܘܡܢܬܐ ܘܐܣܝܪܬܐ ܒܡܪܢ ܝܫܘܥ ܡܫܝܚܐ. ܐܢܐ ܐܝܓܗ ܕܝܘܢ ܒܥܒܪܐ ܓܘ ܥܝܩܘܬܐ، ܐܝܓܗ ܕܝܘܢ ܒܥܒܪܐ ܓܘ ܡܪܥܐ، ܐܝܓܗ ܕܝܘܢ ܒܥܒܪܐ ܓܘ ܚܫܐ، ܐܝܓܗ ܕܝܘܢ ܒܥܒܪܐ ܓܘ ܥܕܢܐ ܚܫܟܢܬܐ ܘܨܡܢܬܐ ܘܡܡܪܥܢܬܐ ܘܟܪܬܝ ܗܘܝܐ ܝܢܐ ܝܩܘܪ̈ܐ، ܠܐ ܓܚܫܢ ܘܠܐ ܣܩܕܢ ܘܠܐ ܥܝܩܢ ܘܫܪܢ ܛܒܘܝܐ ܒܬܪ ܚܕ ܕܐܢܐ ܐܬܐ ܝܗܒܠ ܠܝ ܚܕ ܕܪܡܢܐ ܘܝܗܒܠ ܠܝ ܚܕ ܓܘܘܒ، ܝܗܒܠ ܠܝ ܚܕ ܦܘܪܩܢܐ. ܘܝܩܘܝܢܐ، ܒܢܝ ܠܗ ܒܝܬܘܟ ܥܠ ܩܝܐ، ܘܗܘ ܩܝܐ ܝܠܗ ܡܫܝܚܐ. 1 ܩܘܪ̈ܢܬܝܐ 10 ܡܢ 1 ܠ14. ܒܙܝ ܓܘ ܣܦܪܐ ܕܐܘܪܝܬܐ، ܓܘ ܡܦܩܢܐ، ܓܘ Exodus، ܓܘ سفر الخروج، ܕܝܠܗ ܒܐܡܪܐ ܒܗܣܘ ܗܘ ܩܝܐ ܕܦܠܝܛ ܠܗ، ܘܡܠܐܟܝ ܢܒܝܐ ܒܐܡܪܐ ܝܠܗ ܐܦ ܙܐ ܡܫܝܚܐ ܝܠܗ ܩܝܐ ܕܟܠܗ ܕܪ̈ܐ، صخرة الدهور ܝܠܗ ܡܫܝܚܐ. ܝܠܗ the rock of all ages. ܒܢܝ ܠܗ ܓܢܘܟ ܥܠ ܕܐܘܐ ܩܝܐ، ܩܕ ܐܝܓܗ ܕܐܬܝ ܠܦ̈ܐ، ܐܝܓܗ ܕܨܠܝܐ ܡܛܪܐ، ܐܝܓܗ ܕܡܚܝ ܒܘܪ̈ܢܐ، ܘܩܝܬܝ ܒܕܐܘܐ ܒܝܬܐ ܕܝܘܬ ܐܢܬ ܝܐ ܒܪܢܫܐ. ܣܒܒ ܕܝܘܬ ܒܢܝܐ ܥܠ ܩܝܐ ܡܫܝܚܐ، ܠܐ ܫܐܫ ܠܘܟ ܗܝܟ ܚܕ ܓܘܪܒܐ، ܘܗܝܟ ܚܕ ܥܝܩܘܬܐ، ܘܗܝܟ ܚܕ ܚܫܐ، ܘܗܝܟ ܚܕ ܡܪܥܐ، ܘܐܦ ܙܐ ܡܘܬܐ ܠܐ ܫܐܫ ܠܘܟ، ܣܒܒ ܐܢ ܥܒܪܢ ܠܩܒܪܐ ܒܬ ܩܝܡܢ ܐܝܟ ܡܘܩܡ ܠܗ ܡܫܝܚܐ ܩܐ ܐܠܝܥܙܪ. ܡܘܚܒ̈ܝ، ܒܢܚ ܠܗ ܓܢܢ ܥܠ ܡܫܝܚܐ. ܩܐ ܒܘܬ ܕܐܗܐ ܠܐ ܝܘܢ ܬܚܡܘܢܐ ܕܐܟܝ ܚܝܢ ܠܐܟܐ، ܝܢ ܕܐܟܝ ܚܝܢ ܓܘ ܕܗܝ ܕܘܢܝܐ ܐܚܪܬܐ. ܡܘܕܝ ܒܗܘܝܐ ܐܗܘܠܬܝ ܠܐܟܐ، ܝܢ ܡܘܕܝ ܒܗܘܝܐ ܐܗܘܠܬܝ ܓܘ ܕܗܝ ܕܘܢܝܐ ܐܚܪܬܐ. ܠܐ ܗܘܢ ܐܝܟ ܦܠܝܬܘ ܨܠܡܘܢܐ، ܨܠܡܢܝܬܐ ܠܝܬ. ܐܝܓܗ ܕܐܬܐ ܠܗ ܡܫܝܚܐ، ܐܝܓܗ ܕܐܬܐ ܠܗ ܐܠܗܐ ܗܘܐ ܠܗ ܒܪܢܫܐ، ܠܝܬ ܐܚܪܢܐ ܨܠܡܢܬܐ، ܠܝܬ ܐܚܪܢܐ ܚܫܒܝܬ̈ܐ، ܠܝܬ ܐܚܪܢܐ ܬܚܡܢܝܬ̈ܐ ܘܥܝܩܘܝܬ̈ܐ ܘܢܦܠܝܬ̈ܐ ܘܙܒܘܢܝܬ̈ܐ. ܐܢܐ ܟܠܗ concentration ܕܝܝ، تركيز ܕܝܝ، focus ܕܝܝ ܝܠܗ ܡܫܝܚܐ ܘܡܫܝܚܐ ܒܣ. ܕܚܝܢ ܠܐܟܐ، ܕܚܝܢ ܓܘ ܕܗܝ ܕܘܢܝܐ ܐܚܪܬܐ، ܠܐ ܝܠܗ ܗܝܟ ܚܕ ܡܢܕܝ ܐܣܝܪܬܐ ܒܐܢܢܩܝܘܬܐ. ܐܢܢܩܝܘܬܐ ܕܓܢܝ، ܐܢܢܩܝܘܬܐ ܕܚܝܘܬܝ ܟܠܗ، ܝܘܢ ܥܡ ܕܡܫܝܚܐ ܝܢ ܠܐ؟ ܐܘܐ ܝܠܗ ܒܘܩܪܐ ܕܟܠ ܚܕ ܡܢܢ ܒܩܪ ܠܗ ܓܢܗ. ܣܒܒ ܐܢ ܝܘܢ ܐܣܝܪܐ ܒܡܫܝܚܐ، ܐܢ ܚܝܢ ܐܢ ܡܝܬܢ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܢ ܚܝܢ ܦܩܐ ܡܫܝܚܐ ܝܘܢ ܒܚܝܐ، ܘܐܢ ܡܝܬܢ ܩܐ ܡܫܝܚܐ ܝܘܢ ܡܝܬܐ، ܐܢ ܚܝܢ ܘܐܢ ܡܝܬܢ ܟܠܝ ܝܘܢ ܩܐ ܡܫܝܚܐ. ܐܗܐ ܝܠܗ ܟܪܣܛܝܢܐ ܕܡܓܕ. ܘܐܘܐ ܝܠܗ ܡܫܝܚܐ ܕܐܬܐ ܠܗ ܡܫܚܕ ܠܢ ܒܕܐܗܐ ܐܘܢܓܠܝܘܢ ܕܝܗ، ܕܐܡܪ: ܝܐ ܒܪܢܫܐ، ܝܐ ܓܒܝܠܬܐ ܕܐܝܕܐ ܕܐܠܗܐ، ܟܘܡ ܕܥܒܕܬ ܓܘ ܚܝܘܬܘܟ، ܘܐܝܟܐ ܕܐܙܠܬ، ܘܐܝܟܐ ܕܡܛܬ، ܘܟܠ ܦܘܠܚܢܐ ܕܥܒܕܬ ܨܦܝܝ، ܠܐ ܡܨܬ ܫܪܬܬ ܡܢ ܡܘܬܐ. ܒܣ ܒܚܕܐ ܐܘܪܚܐ، ܗܘ ܕܡܝܬ ܠܗ ܩܐ ܒܘܬ ܚܛܪܘܟ، ܗܘ ܕܩܝܡ ܠܗ ܩܐ ܒܘܬ ܚܛܪܘܟ، ܩܕ ܐܡܪ ܩܬܘܟ: ܪ̈ܘܡܝܬܐ، ܚܛܝܬܘܟ، ܕܝܗܘܐ ܟܬܘܢ ܥܣܩܐ ܓܘ ܐܘܪܚܘܟ ܟܠܝܐ، ܓܪܝܕܐ ܠܝ ܒܥܪܘܒܬܐ ܕܚܫܐ، ܒܕܡܝ ܙܟܝܐ ܕܡܘܫܦܚ ܠܝ ܥܠ ܩܝܣܐ ܙܩܝܦܐ، ܓܪܝܕܐ ܠܝ ܪ̈ܘܡܝܬܐ ܡܢ ܚܝܘܟ. ܘܛܘܪܐ ܕܝܗܘܐ ܟܠܝܐ ܓܘ ܐܘܪܚܘܟ ܘܠܝܬ ܗܘܐ ܡܨܝܐ ܕܫܪܬܬ ܗܘܐ ܡܢܗ، ܡܘܬܐ، ܒܩܝܡܬܝ ܝܘܡܐ ܕܚܕܒܫܒܐ ܩܡ ܝܗܒܢܘܟ ܕܪܡܢܐ ܩܐ ܕܗܘ ܡܘܬܐ ܕܗܝܟ ܚܕ ܐܚܪܢܐ ܠܐ ܡܨܝܐ ܝܗܒܠ ܠܗ ܩܬܘܟ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ ܩܕܝܫܐ. ܩܝܡܬܐ ܕܡܪܢ ܘܐܠܗܢ ܘܦܪܘܩܢ ܘܡܚܝܢܢ ܘܫܒܩܢܐ ܕܓܢܗ̈ܢ ܘܚܛܝܬ̈ܢ، ܝܫܘܥ ܡܫܝܚܐ، ܒܗܪܐ ܕܥܝܢܐ ܘܬܓܐ ܕܪܫܐ. ܗܘ ܒܪܝܟܐ ܥܠ ܟܠ ܟܪ̈ܣܛܝܢܐ ܕܕܘܢܝܐ، ܕܠܐ ܬܦܘܬ، Catholic، Orthodox، Protestant. ܒܛܠܒܐ ܝܘܚ ܟܠܢ ܘܦܪܦܘܠܐ ܝܘܚ ܒܫܦܘܠܠܐ ܕܐܩܠܬܘܟ ܝܐ ܡܫܝܚܝ. ܟܠ ܟܪ̈ܣܛܝܢܐ ܕܕܘܢܝܐ ܓܪܓ ܡܟܦܚ ܠܗ ܓܢܢ ܩܐ ܡܫܝܚܐ ܘܛܠܒܚ ܦܪܦܠܚ ܒܝܗ. ܐܡܪܚ ܝܐ ܡܫܝܚܝ، ܒܕܐܢܝ ܝܘܡܢ̈ܐ ܒܪܝܟܐ ܕܝܘܚ ܡܙܝܘܚܐ ܘܒܬܟܪܐ ܠܩܝܡܬܘܟ ܩܕܝܫܬܐ ܡܢ ܓܘ ܕܡܝ̈ܬܐ، ܚܫܘܟ، ܡܘܬܘܟ ܥܠ ܩܝܣܐ ܙܩܝܦܐ ܘܚܪܬܐ ܩܝܡܬܘܟ ܡܢ ܓܘ ܕܡܝ̈ܬܐ، ܡܠܟܐ ܕܡܠܟ̈ܐ ܡܪܚܡ ܥܠܢ ܘܚܪܬܐ ܡܪܚܡ ܥܠܢ، ܡܪܚܡ ܥܠܢ ܝܐ ܡܫܝܚܝ. ܚܝܕ ܠܢ ܐܚܢܢ ܕܝܘܚ ܗܘܡܢܐ ܒܝܘܟ، ܟܪ̈ܣܛܝܢܐ ܕܕܘܢܝܐ، ܡܕܥܪܢ ܐܠܘܟ ܘܥܒܕ ܠܢ ܚܕ ܒܝܘܟ. ܐܢܬ ܐܬܐ ܠܘܟ ܩܕ ܥܒܕܬ ܠܢ ܚܕ ܥܡܘܟ ܘܥܡ ܒܒܘܟ، ܩܡ ܫܕܪܘܟ ܦܘܪܩܢܐ ܕܥܠܡܐ ܟܠܗ. ܒܒܝ، ܡܫܝܚܝ، ܐܠܗܝ، ܚܝܝ، ܪܥܝܝ ܛܒܐ، ܒܗܪܐ ܕܥܝܢܝ، ܐܘܪܚܝ ܘܫܪܪܐ ܘܟܠ ܚܕ ܡܢܕܝ ܩܬܝ، ܚܝܕ ܠܗܘܢ ܟܪ̈ܣܛܝܢܘܟ، ܡܕܪܣ ܠܗ ܒܝܬܘܟ، ܡܥܡܪ ܠܗ ܒܝܬܘܟ، ܡܒܗܪܢ ܠܗ ܒܝܬܘܟ ܒܒܗܪܘܟ ܐܠܗܝܐ ܕܐܡܝܪܘܟ: ܐܢܐ ܝܘܢ ܒܗܪܐ ܕܥܠܡܐ ܘܟܠ ܡܢܝ ܕܐܬܐ ܠܟܣܠܝ ܠܐ ܚܕܪ ܓܘ ܚܫܟܐ. ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ ܣܘܓܘܠܝ، ܘܩܐ ܟܠ ܒܢܝ̈ ܥܕܬܢ ܩܕܝܫܬܐ. ܐܢ ܝܢܐ ܥܕܬܐ ܕܡܕܢܚܐ ܒܬܪܘܢܬܝܗܝ ܦܘܢܘ ܥܬܝܩܐ ܘܚܕܬܐ، ܐܢ ܝܢܐ ܐܚܘܢܘ̈ܬܢ ܟܠܕܝ̈ܐ، ܐܢ ܝܢܐ ܐܚܘܢܘ̈ܬܢ ܥܙܝܙ̈ܐ ܕܠܒܢ ܣܘܪ̈ܝܝܐ، ܒܐܡܪܐ ܝܘܚ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ، ܣܒܒ ܐܚܢܢ ܝܘܚ ܟܠܢ ܚܕ ܕܡܐ، ܚܕ ܒܣܪܐ، ܚܕ ܥܕܬܐ، ܚܕ ܗܝܡܢܘܬܐ، ܚܕ ܬܘܕܝܬܐ، ܚܕ ܡܫܝܚܐ ܐܝܬܠܢ. ܘܩܐ ܟܠ ܟܪ̈ܣܛܝܢܐ ܕܕܘܢܝܐ، ܕܠܐ ܬܦܘܬ، ܓܘ ܡܕܢܚܐ ܘܓܘ ܡܥܪܒܐ ܘܓܘ ܓܪܒܝܐ ܘܓܘ ܬܝܡܢܐ، ܙܩܝܦܐ ܕܡܪܢ ܝܠܗ ܕܒܝܩܐ ܠܐܪܒܥܢܬܝܗܝ ܩܘܢܓܝܬ̈ܐ ܕܕܘܢܝܐ. ܒܐܡܪܐ ܝܘܚ ܩܐ ܟܠ ܐܚܘܢܘ̈ܬܢ ܩܬܘܠܝܩܝ̈ܐ، ܒܡܗܕܝܢܘܬܐ ܘܒܕܗܘ ܪܥܝܐ ܕܝܗܝ، Pope Francis، ܘܟܠ ܟܪ̈ܣܛܝܢܐ ܕܕܘܢܝܐ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܟܠ ܐܪܬܘܕܘܟܣܝ̈ܐ، ܒܬܪܘܢܬܝܗܝ ܦܘܢ̈ܐ، ܐܢ ܝܢܐ Oriental Orthodox ܝܢ Eastern Orthodoxy، ܒܐܡܪܐ ܝܘܚ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܘܟܠ ܦܘܢ̈ܐ ܕܝܢܐ Protestant، ܡܠܟܐ ܕܡܠܟ̈ܐ ܡܚܙܐ ܐܘܪܚܐ، ܡܚܙܐ ܫܪܪܐ ܘܡܚܙܐ ܒܗܪܐ، ܘܚܝܕ ܠܥܕܬܗ. ܩܝܡܬܐ ܘܚܝ̈ܐ ܘܚܘܕܬܐ ܥܠ ܟܠ ܚܕ ܟܪܣܛܝܢܐ ܕܝܠܗ ܗܡܘܢܐ ܒܡܫܝܚܐ ܡܪܢ ܘܐܠܗܢ. ܘܒܕܗܝ ܕܢܣܒܐ ܕܐܒܙܝ، ܒܥܝܚ ܡܩܪܒܚ ܨܠܘ̈ܬܢ ܘܒܥܘܝ̈ܬܢ ܘܫܪܝܟܘܬܐ، ܐܒܙܝ ܐܡܪܚ، ܕܚܫܢ ܥܡ ܐܚܘܢܘ̈ܬܢ ܟܠܝܗܝ ܩܠܝܪ̈ܝܩܐ ܘܡܗܘܡܢ̈ܐ ܓܘ ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܒܫܘܢܝܐ ܕܢܝܚ ܢܦܫܐ، ܕܗܘ ܡܥܠܝܐ ܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ، ܕܝܗܘܐ ܚܕ ܒܒܐ ܘܚܕ ܪܥܝܐ ܘܚܕ ܡܗܕܝܢܐ ܩܐ ܡܬܚܐ ܕܫܢ̈ܐ ܪܒܐ ܪܒܐ ܝܪ̈ܝܟܐ ܓܘ ܥܕܬܐ ܩܕܝܫܬܐ ܕܡܕܢܚܐ، ܕܝܠܗ ܗܘܝܐ ܚܕ ܒܒܐ ܘܪܥܝܐ ܘܦܠܝܚܐ ܒܡܗܘܡܢܘܬܐ ܩܐ ܥܕܬܗ ܩܕܝܫܬܐ. ܒܐܡܪܐ ܝܘܚ ܚܝ̈ܐ ܘܚܘܕܬܐ ܘܐܒܕܝܢܝܘܬܐ ܩܐ ܕܗܝ ܓܢܘܟ ܙܕܝܩܬܐ ܩܕܝܫܬܐ. ܡܠܟܐ ܕܡܠܟ̈ܐ ܩܒܠ ܠܘܟ ܓܘ ܡܠܟܘܬܐ ܘܡܬܒ ܠܘܟ ܡܢ ܝܡܝܢܐ ܒܝܘܡܐ ܐܚܪܝܐ. ܘܦܪܦܘܠܐ ܝܘܚ ܘܐܢܐ ܦܪܨܘܦܐܝܬ ܗܘ ܒܪܘܢܐ ܘܗܘ ܪܓܐ ܙܥܘܪܐ ܩܬܘܟ ܝܐ ܒܒܝ، ܕܐܢܬ ܐܕܝܘܡ ܝܘܡܐ ܒܕܐܗܐ ܗܡܢܬܢ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܡܘܩܡܘܟ ܘܡܘܬܒܘܟ ܡܢ ܝܡܝܢܗ ܒܝܘܡܐ ܐܚܪܝܐ، ܡܨܠܝ ܡܢ ܓܒܢ، ܡܨܠܝ ܘܦܪܦܠ ܒܡܪܢ ܘܐܠܗܢ ܝܫܘܥ ܡܫܝܚܐ ܘܒܕܗܝ ܝܡܢ ܩܕܝܫܬܐ ܡܪܬܝ ܡܪܝܡ. ܛܠܘܒ ܝܐ ܒܒܢ ܡܪܝ ܕܢܚܐ ܪܒܝܥܝܐ، ܛܠܘܒ ܡܢܝܗܝ ܘܦܪܦܠ ܒܡܫܝܚܐ ܘܝܡܐ ܩܕܝܫܬܐ ܕܡܪܚܡܝ ܥܠ ܥܕܬܗ، ܕܡܪܚܡ ܡܫܝܚܐ ܥܠ ܥܕܬܐ ܕܝܗ. ܡܝܬܐ ܚܘܝܕܐ، ܡܝܬܐ ܚܘܒܐ، ܡܝܬܐ ܫܝܢܐ، ܡܝܬܐ ܫܠܡܐ، ܡܝܬܐ ܦܘܚܠܐ، ܡܝܬܐ ܡܟܦܬܐ ܕܓܢܐ، ܡܝܬܐ ܩܒܠܬܐ ܕܚܕ ܗܘ ܐܚܪܢܐ. ܟܠܢ ܐܡܪܚ ܠܝܬܠܢ ܫܒܘܩ ܡܢܘܟ ܝܐ ܡܫܝܚܝ. ܡܨܠܝ ܩܬܢ، ܘܐܚܢܢ ܐܦ ܙܐ ܡܨܠܘܝܐ ܝܘܚ ܕܡܠܟܐ ܕܡܠܟ̈ܐ ܝܗܒܠ ܠܘܟ ܗܘ ܣܗܡܐ ܒܘܫ ܫܦܝܪܐ ܘܒܘܫ ܒܗܪܢܐ ܘܒܘܫ ܥܠܝܐ، ܡܬܒ ܠܘܟ ܡܢ ܝܡܝܢܗ ܒܝܘܡܐ ܐܚܪܝܐ ܓܘ ܢܘܗܪܐ ܘܦܪܕܝܣܐ. ܐܘܬ ܝܐ ܒܒܢ ܡܥܠܝܐ، ܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ ܫܠܝܚܝܬܐ، ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ. ܪܫܘܟܘܢ ܟܠܗ ܗܘܝ ܒܣܝܡܐ، ܘܐܦ ܙܐ ܩܬܢ ܒܐܡܪܚ، ܣܒܒ ܟܠܢ ܝܘܚ ܒܢܘܢ̈ܐ ܕܚܕ ܒܝܬܐ ܘܒܢܘܢ̈ܐ ܕܚܕ ܗܝܡܢܘܬܐ. ܘܒܚܘܬܡܐ ܡܘܚܒ̈ܝ، ܡܢܕܪܫ ܕܥܪܢ ܬܢܢ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ، ܟܠ ܫܢܬܐ ܒܚܕܘܬܐ ܡܙܝܚܝܬܘܢ ܠܗ ܥܡ ܕܥܙܝܙ̈ܐ ܘܚܠܝ̈ܐ ܕܠܒܘܟܘܢ. ܡܪܢ ܗܘ ܗܡܫܐ ܥܡܘܟܘܢ، ܘܒܐܡܪܚ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ.